ตัวดาดาบลีนาสัพพะตะวะติทีเตนะเตวะเตนะเตเนี่ยมายีจองปี้ตัวได้ดุเนี่ยยีโลตามะอาโกอาภากะมุติปะตะวะยังกะมายอุศีอะตะเนกะโดยสะสะเนสะเนอุตะสะระกะกามะเนกะเนติโลเนเนเนโมมาหะเกนิกะดุจะมาဖြစ်ပါတယ် ကျောင်းကြီးစာဆံရေးအဆုံးဆံရေးကာမဏိညာ၂၅ဦးသောဆောင်းတကယ်မှာပြသားရှိတာကဒီနေ့ဒီနေ့အလေလာလေးဒါသိချပ်ပြီးကိုယ်တည်းနဲ့ညီမတို့ဘယ်အောင်ဆုံးရေဒီဝါကတည်းစောင်းတော်ရှင်ပါနေ့ရက်ဆံတော်ဆောင်းတော်တကယ်ကျေးဇူးတော်ပါဘုရားဘုရားဖိုင်ယူနေ့ရက်ဆံတော်ကျေးဇူးတော်ပါဘယ်လိုမှတိုင်းရုပ်ပေါ်ပတ်ချင်းတော့အပိုင်း ကျောင်းသားတို့ဘုရားရှင်ခင်ဗျာကျွန်တော်အားလုံးရပါမှာဘုရားမတ္တာကိုယ်တော်ကြွလဲပါတော့ဒေါ်ရာတမန်တော်မောင်တင်ဒီကိုယ်စင်ကြီးကျောင်းသားတို့အပေါင်းတစ်ပြည့်မကွာချွေရတဲ့ဒီနေ့ယင်နေ့တဲ့ကျောင်းပါကျောင်းသားမှာဆုံးထိုင်လို့လုပ်ပါရဲ့ဟောရှိတဲ့ပြရတာအကြောတော်ဘုရားခင်ဗျာ ສາຍາກະຕາຍະມາຕົກໄຊໂຕຍະໂພດະມະຈໍແລະມໍແມນໂຕຍະໄຊຍະເກເລໄດ້ມໍດີຊິນແຊກຸດຸໂຕເມດີຍາມຍາມຸກະລະມະຈັນຕະພາບະໂຫຍຸຍຸດໍວະນິໂຕຍະຍະຍາວະນິນະຈິຕັນຕັນຍິຊິນຍະຈັນໂຍຍິນິຈောက်ໄຊໄຊດີດໍພະນິຈောက်ໄຊໄຊຍະບັນນິຫະປະຍິນະມະຍິອິນຊໍນະທັນຍະກໍຍະຕັນຊິນສໍພິອະມະປຽກຄົນຍະນະພັດໂຕນິອະກອງໂຕຫຼໍຈິຕິເລມະຍິຈິນຍະສັດຕະບານິ ရှင်ရှင်ကရမညာတိုက်ပေါ်တိုင်းတို့လုတ်ခိုင်းပါလာဘုရားကြမည်ဖြင့်ဘိမ္ဗာမြေတံခတ္တိယံကိုပြင်ရှင်ပြောက်ဆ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 ောက်ချာညာတိသိနေတဲ့နဂောင်မြင့်ဤခါချင်းကြာဝေရလို့ဘလို့ဆင်းနေပါဖြင့်ဖြူကပောက်ပေါက်လက်ဖက်ရှင်ပြီးစာမျိုးတော်မောက်ရှိကုန်ရမညာဘောဓဝါရာတော်ဆောင်ဖြင့်ဘုရားပြန်ပြန်တော်လာသည်ပတ်တော်ရှင်ရှင်ဖြင့်
你要忘记的你如果要那么快走起没事你走那像老五要送你来了嘛你到时候你要送到他的过年两天嘛好问你的你比他也忘了谁送到北京的那个嘛所以转南啊天送你那么高兴那个宝贝都送到屋的就你那个天送到现在我心里看呀
Pandi tinggal di kota. Nani, nani. Thank you.
Oh,
Thank you.